ओम आदि अनादि अनंत आत्मेभ्यो भगवते अवधूत वायापागल देवाय नमो नमः। हिरण्यकशणु प्रह्लादे रक्षा करिले जेहू, निश्चय मो दुख दुर्दशा नाश करिबे सेहू। विभीषण दुख समये शरण जे रखिले, आरत जनर रक्षक सेही अटंती भले। विषम गाध जलरे नक्र ठारु गजकू, रक्षा करिथिले प्रभु सदा डाको ताहांकू। द्रौपदी उलग्न समये देले सेवा सरासी, सेही नारायण आश्रय सदा करतु बसी। जापाद शरण पाइण हेले अहल्या मुक्त, सेही भगवान आश्रय कर निरते चित। ध्रुव को जे दया करिण ध्रुव पदे रखिले, आकुल रे तांकु डाकिले सेहु रखंती भले। मृत गुरु पुत्र जे आनी देले समन पुरु, रे मन काहीकि सर्वदा सेही पद न जुरु। भरतिया पक्षी रखिले सात तालरु धीरु, से प्रभु चरण छाड़ी तू किंपा मृथारे गुरु। शिशु सहबने हरिणी रखिले जे विपदु, रे मन ताहांको प्रापति पाई किंपा न कांदु। कालिंद्री हृदय कालिकी जेहू कले दलन, सर्वदा ताहांको चरण पद्मरे मनोरम। सुंदर देह को पाइण युवती रे मातिछु, जस उड़ाइण जगते धनपति होइछु। एपरि समय श्री गुरु चरण को स्मरण, न कलु यद्यपि रे मन हेब की गति पुण। अनर्गल पद्य गद्य को रचना तो करिछु, कविता बलरे जगते प्रिय पात्र होइछु। एपरि समय जदिबा सेही गुरु चरण, स्मरण न कलु लभिबु आउ केउ कारण। राज चक्रवर्ती राजाए तोते पूजा करंती, एपरि समय श्री गुरु किंपा न पारु चिंती। अनुराग विराग ऋतु होई अछु वंचित, निष्काम निर्मोह भावरे काल काटु अछुत। एपरि समय यद्यपि सेही गुरु चरणे,
ମନ ନ ରସିଲା କି କଲୁ ଏହି ଭବ ଗହନେ। ଭୋଗ ଯୋଗ ଦୁଇ କଥାରେ ତୋର ବାସନା ନାହିଁ, ଅତି ଆନନ୍ଦରେ ଭ୍ରମୁଛୁ ସଦା ନିରାଶ ହୋଇ। ଏପରି ସମୟେ ଯଦି ବା ଶ୍ରୀ ଗୁରୁଙ୍କ ପହୟର ସ୍ମରଣ ନ କଲୁ କି କଲୁ ଥାଇ ଏହି ସଂସାର। ଦାନ ଓ ପ୍ରତାପ ବଳରେ ତୋର କୀର୍ତ୍ତି ବ୍ୟାପିଛି, କେଉଁ ଗତି ତୋର ହୋଇବ ନାହିଁ ଗୁରୁରେ ପ୍ରୀତି। ଶିଷ୍ୟର ମଙ୍ଗଳ କାମନା ଯେହୁ ସଦା କରନ୍ତି, ସେହି ତ ଉତ୍ତମ ଗୁରୁରେ ଆଦରକୁ ଲଭନ୍ତି। ସ୍ନେହ ଏ ଜଗତେ ଉନ୍ମାଦ କରେ ମାଦକ ପରି, ବିଷୟରେ ଅତି ବିଷୟୀ ହେଲେ ବୋଲାଏ ଚୋରି। ପ୍ରାଣୀ ମାତ୍ରେ ମରଣକୁ ତ ସଦା କରନ୍ତି ଭୟ, ସ୍ୱର ସେହି ଲୋକ ଓଲାଏ କରେ ଯେ ନାରୀ ଜୟ। ସତ ଉପଦେଶ କର୍ଣ୍ଣରେ ଅଟେ ସୁଧା ସମାନ, ପ୍ରାର୍ଥନା କାହାକୁ ନ କଲେ ଗୌରବର କାରଣ। କାମିନୀ ମାନଙ୍କ ଚରିତ୍ର ଅଟେ ଦୁର୍ଗମ ଅତି, ରିପୁଗଣ ଯାର ଆୟତ ସେହୁ ଚତୁରମତି। ଅସନ୍ତୋଷ ଯେହୁ ହୃଦୟେ ଅଟେ ସେହି ଦରିଦ୍ର, ପର ନଉ କରି ଅଟଇ ସଦା କାଳେ ଦୁଃଖଦ। ପୁରୁଷ ଭୂଷଣ ଅଟଇ ଧର୍ମ ନମ୍ରଶୀଳତା, ବାକ୍ୟର ଭୂଷଣ ସକଳ କ୍ଷେତ୍ରେ ଅଟେ ସତ୍ୟତା। କୁକାର୍ଯ୍ୟରେ ଯେହୁ ହୁଅଇ ରତ ଅନ୍ଧଟି ସେହି, ଭଲ କଥା ଯେହୁ ନ ଶୁଣେ ବଧିର ସେ ଅଟଇ। ବିଦ୍ୟାଭ୍ୟାସ ଆଉ ଦାନରେ ସଦା ବଳା ଅଚିତ, ସଂସାର ସାର ଭାବିଣ ଦୂରେ ରହ ସତତ। ଐଶ୍ୱର୍ଯ୍ୟ ଥାଇ କୃପଣ ଯେହୁ ସେ ବଡ଼ ହୀନ, ସକଳ ବିଷୟ ଉଦାର୍ଯ୍ୟ ପ୍ରଶଂସାର କାରଣ। ବିରାଟ ପୁରୁଷ ଚିନ୍ତତୁ ସଦା ମନ ମଧ୍ୟରେ, ପାଦ ତଳ ଅଟେ ପାତାଳର ସାତଳ ପାଦରେ। ଚରଣ ଗୁଳ୍ଫ ମହାତଳ ଜଙ୍ଘ ହିଁ ତଳାତଳ, ଜାନୁ ଯୁଗେ ବସେ ସୁତଳ ଉରୁ ବି ତଳାତଳ। ଜଘନ ଦେଶ ମହିତଳ ନଭ ନାଭି ବିବର, ହୃଦୟରେ ବସେ ସ୍ୱଲୋକ ମହଲୋକ କଣ୍ଠର। ଜନଲୋକ ବସେ ବଦନେ ତପଲୋକ ଲଲାଟେ, ଶିର ଦେଶେ ଥାଇ ଗୁପତେ ସତ୍ୟ ସଦା ପ୍ରକଟେ। ବାସବାଦୀ ଦିଗ ପାଳେ ଯେ ଥାନ୍ତି ଅଷ୍ଟଭୁଜରେ, ଅଶ୍ବିନୀ କୁମାର ନାସାରେ ଅଷ୍ଟ ଦିଗ କର୍ଣ୍ଣରେ। ଜ୍ୱଳନ୍ତ ଅଗ୍ନି ଯାବଦନ ଚକ୍ଷୁ ଡୋଳା ଗଗନ, ଉଦୟ ଅଷ୍ଟଟି ହୁଅଇ ଚକ୍ଷୁ ରୂପୀ ତପନ।
ସଲିଳଟି ତାଳୁ ଅଟଇ ରସ ବୋଲାଏ ଜିହ୍ୱା জন উন্মাদক জগতে অটে তাহার মায়া লোভ অধবে সে বসই লজ্জা উপর বসে ধর্মস্তন যুগে বসই বসে অধর্ম পৃষ্ঠে উদধি যাহার উদর অস্থি পর্বত মান নদ নদী শিরা প্রশিরা বৃক্ষ তনুর লোম হেমন্ত এ স্থূল শরীরে ধ্যান ধারণ বলে বিষ্ণু শ্রী চরণে মনকু সদা লগা যোগরে রাজাটি জগতে বোলায়ে যে হুয়া চরে ধর্ম সুমন্ত্রীরে গণা হুই যার নথায়ে ভ্রম জহিকি পেশিলে যে যায় সেই দূত বোলাই বৃত্তিকু যে চিহ্নি পারই ভাল কৃষক ସେହି পিতৃ ঋণ যে সুঝই হুয়ে সে শত পুত্র ସବୁଦିନେ ଭାବ ରଖନ୍ତି ଭଲ ବନ୍ଧୁ ହେଲେ ତ ଉତ୍ତମ ସାଧୁରେ ହୁଅନ୍ତି ଗଣା ନଥିଲେ ମାୟା ସୁସନ୍ଥ କେବଳ କରଇ ସଦା ଜୀବରେ ଦୟା পুত্রকু জামান নথায়ে ସେହି মাতা সুমাতা দরিদ্র লোককু দানটি অটে ধর্ম কথা জগতরে ভাই ବୋଲାଏ ଯେହୁ ନ ନିଏ ଭାଗ ଧୋଇ ମରୁଡ଼ିଟି ନଥିଲେ ବୃତ୍ତି ହୁଅଇ ଭୋଗ ଯେଣେ ଜୀବ ତେଣେ ମିଳିଲେ ଲାଭ ତାର ସୁକର୍ମ উত্তম শিষ্যটি বোলায়ে গুরু পাদে যা প্রেম কামরে যে বাই ন হুয়ে সেহু অটে যুবক দানরে যে নুহে কুণ্ঠিত অটে সে ধনী লোক উত্তম স্ত্রীটি ବୋଲାଏ ଥିଲେ ଗୃହସ୍ଥେ ଭକ୍ତି କପଟ ନଥିଲେ ଶିଷ୍ୟରେ ତାକୁ ଗୁରୁ ବୋଲନ୍ତି ପ୍ରଜାଟି ଉତ୍ତମ ବୋଲାଏ କଲେ ରାଜ୍ୟରେ ମାନ୍ୟ ସନ୍ଥ ବୋଲି ଲୋକେ ପୂଜନ୍ତି କଲେ ଶାନ୍ତି ପ୍ରଦାନ ଯାହା ହୃଦେ ଯେଉଁ ବୁଦ୍ଧିକୁ ସେହୁ କରେ ପ୍ରଦାନ ସେହି ଅନୁସାରେ ଘରେ ଜୀବ କରେ କରମ ମୁଁ କଲେ ବୋଲିଣ ଭାବି ଯେ କରୁଥାଏ ଗରବ ସେହି ଯନ୍ତ୍ରଣାକୁ ଭୋଗଇ ଏହି ଗୁପତ ଭାବ কেবল জীবকু সর্বদা ব্যস্ত ভুঞ্জাইবারে নানা ভোগ পূজা খঞ্জই তেণু প্রতিমূর্তিরে গান তাল মান স্বরে দলে দিয়ন্তি চিত আউ দলে তার ভাবরে মজি হুয়ন্তি রত ସେହିପରି ମାୟା ମୂରତି ତୋର ଯିବେ ଭ୍ରମାଏ ଥୋକେ ତୋର ଦୟା କେବଳ ଗୁପ୍ତ ତଥ୍ୟ ବୁଝାଏ ସର୍ବବ୍ୟାପକ ତୁ ବୋଲିଣ ଯେହୁ ଜାଣଇ ମନେ କିମ୍ପା ହେବ ବିଚଳିତ ସେ ପରମାନ ସମ୍ମାନେ
केते गर्भे मृत्यु लभन्ति केते जन्मीण अमृत बाळ बाळे केते निहत केते यौवने हत केते तरुण बयसे श्मशान को चलती केते अबा वृद्ध बयसे कलेबर तेजंती ए सबु तोहर आदेश बिना नुहई किछि जानी शुणी अहंकार रे मुहि किंपा जोड़ीछि केवल पेटटी मोहर कलबल करई बासना भोगी को देइण आहार मुंजई।